ကဘေးဆိုနဲ့ အတူတူဖြစ်သွားပြီလေ နေတော့ ဒါမျိုး အနေ တိုက်ပုံရမုံ တိုက်ပုံဆန်ဆန် ယူကောတတ်တွန်ရာ နာ အီ ရှင်ကြီးခါနေငါရမုံ ဖုံဆိုင်နေကော အဝင်ထွက်လုပ်တယ်ကွာ ဆရာကြီးဖြစ်ရတဲ့ ဖာလို့ညာလို့ ငါဆိုရမုံ သူကျွန်တော်မနန်တငါရှိရတဲ့ ခဏကြီးဂျေဟမဖုန်တော့ ထုတ်ကလာ အီ ရှရာတဲ့တော့ဆလေ ဘီယိုဆန်ဆန်ကို တင်းနာလဘူးဖုံလောငါဂရာဆန်ဆန် မာနာဘူးဖုံလောငါဂရာဆန်ဆန် အီ ဂရာဂွမ်တူအနာ library နေတဲ့ကိုနေရော the detail ကောကတကူအစပ်အစပ်နေတော့ညာ အနာမရှင်ကန်လေးဝါစနာရမုံ အဲ့ဒါညီကောနံမူဂါထွန်နာ ဘုံခေါနေ ဂရာကူရဲဆဲကွန် ပလောင်ဂျေတော်ကွန် လူဝန်ထမ်းဘူးတော်ကွန် အီ မီကျူလိုက်တာဆဲကွန် ဒိုင်နီကောနာခွတ်လာ ဘိုးဆောက်ကြတာဆဲကွန် จุမ်လိုက်ကာဝါခုမ်ဆဲ အီ မီဆက်ဝါလောမ်ဆဲ အီ အိကဝါဂါကူရဲဆဲကွန် ဒိုင်နီကောနာခွတ်ကဲယူရရာဆဲ တနီလာ လာနီလူမီတဲဆဲ အီ နုမ်ရှာနီ နန်တင်နာ နန်တင်နာ မီကောပရူဝါ ကောခရက အန်တီက ကြာ နုမ်ရှာနီမန်နေ ဒီကကုစနာ ကနုကွာ ကဲ အွန်နဲကရှာနီမ အဲ့လောက်ထိ မီလို့မရဘူး အန်တီ ရှင်စနေ မရှာနီ တခါနီငါနာ အီ ဂျုံလုံဝါနီ ဒီဖုံစရန် တခါနီငါနာ ဂျုံလုံဝါနီ တနီရှာ တနီရှာ ကျေရော ငါလည်း တကယ်လို့ ငါအဖေမေအိမ်မှာဆိုရင် ငါဒီလိုမျိုး တွေ့ဖြစ်မှာမဟုတ်ဘူး ရငါဝါ အီ အကျုံနေတဲ့ ငါပြော အကျုံကခုကလောလာ အတွေ့ကခုကလောရ အန်တီကခုခန်းကလောရရာ ငါဖန်နေလေ အီ အဲ့ဒါကောနာခွတ်နေကျေလာ ည အကျုံရမုံ အကျုံလိုက်ပြီးတတ်ငါလာ ရှင်မုံကခင်းတဲ့ တန်ရကတိုက်ရှိပဲ စနောက်ဆက်ဆက် ချင်ခါထဲ မုံကခင်းတော့ မုံကခင်းရံဆာဝါ ဆရှာ အီတခုလေ အီ ခုံကလာ ဒူဂျန်နီ ဖုံရှရာလငိုင်နာ ဒူဂျန်တိုင်နာနေ ဒနီယုံမီလူရှရမ်လာ ရာအီ ရှလောမန်ရငါ ရှလောမန် ရှလောမန် ယံကော ကောဖုံရှရာညမရေခဏငါယော ကွီထူကောဆက်ဖုံရှရာကခုရယော ငါယော ငါယော တကယ်တင်ခုကွန်ဆာလာ အကျူဖြီယော ကခုဖြီယော ရှတူရ မတူဂျန် မတူဝါနာတိုက်ပုံထဲ မတူဂျန်နာလဘူးဝါ ရောက်လိတ်တော့လာ ချင်းကောလာ အီ ကကောလိတ်တော့ တဲ့ငါ နင်စဉ်းစားကြည့်လိုက်တော့ကော အဲ့ဒီတိုက်ပုံက မုံကထုံးနေရှေ ဖုံရှရာနေ ယုံ respect တော့နေလေ အီ ပလောင်တော့ဝါ နောင်တိုက်ပုံကောလိတ် လခုလိတ်နာဘင်တော့ဆာယံကော အဲ့ဒီ ဆာမိုနီဝါ အီ ဆာမို အဲ့ဒီဆာမို ဖုံရှရာနေဝါ ကခုဘင်မတာ ခုံကနာဆန်ဆန် အီ ဆရာဖျံထမ်ဆန်ဒမနာဆန်ဆန်တခုဘင်နေလာ တန်ကျော် အန်တီ နုမ်လာဆွဲမနေ ရ အိုင်ဆို အိုင်ဆို မဲဘင်နေတဲ့ အီ control လူတဲ့ control ကလောမို့ ကကြောက်တဲ့နာမတူ အတဲစိလူ နုမ်လာငေါ sporting လူကလောရ နုမ်ဖဲလာဟဲနာ ကောက်ခရက တဲ့ချင်မနာ အန်တီ နုမ်နီမ အီ တင်နာဖဲကောက်ဆိုလာ နုမ်နီကော အနေအချစ်အယံလူတဲ့နော် လောလောလူဆိုရမကန် လာဆန်မလောလောလူကလောရမကန်ဟာရ ဆမနန်ခမ်လက်စ နာ ဆမနန်ခမ် စကန်မီချရာငါစနေတဲ့ အေးရ လောလော အီ တင်နာဖဲ အီ အီ တခုရှဲရဲငါလိုနင်းနူအီ တနာကအနုနင်းတခု အီ ကလောရ အီ နာတချန်လုံးဝကော အီ ပြောတယ် တခုကလောလာကအနုနီကော အနွားနင်းတခုနော်ရဲငါ ယဟ တင်ခုကောမလာနီဝနော် မေဂျော့ပဲစာ ညစ်ချမယတညစ်တကအနိကတစမန်ပတ်ကယော ရလဲ တင်ခုတေဝါဂျန်ဒဲ ကကြံယံဒဲ နုံရှာနီကော ရှနာတန်ဒူဝါလီ တန်ရဂျန် ကဝါနီတဲ့ ပူပူကကတ်နော် မိုင်ငါအီ ဒဲနီမကန်ဒူဂျန်နီနန်စွန်ဒါရရှာနီ နုံရှာနီ ယပ်ဆဲငါဆဲနေ ယပ်ဆဲငါတန်ကောဝါ ကခုစွန်ဒါ ငါယ ဒမငါယ ယငါနုံဝါရှင်ဒဲယွေလေယ ငါဝါညိဝါတဲ့စာ အီပဲငိုရငါ ညိဝါဘာစိတ်ရှိလာမလား ဟုတ်တယ်မလား အေး ဒါဒီစိတ်ကို ကိုအမဲသိရမယ် နမ်ချော နုံခိန်ဆာဝါဆဲငါတင်ငါစကနာကော ကရှာနုံရှာပဲလကကုတဲ့ အီ အီ မာအီ အဝါတဲ့ကောယ မာကောကဘာဆဲ ချီခါ ညီမချီရှနာဆဲ မချော အဝါယနုံတဲ့ မယပ်ဆဲ မာကော မာခါရှမန်နာဆဲ ယောမ်စနီတဲ့ ဂျုံရှမန်ရာနာ အီ sex education ကိုနေရှာ တကအီ education ကို awareness ကြောကောနာရှာ ကဝါဖဲမူ နာရှာကဘာဝါဆဲ ဒဲမချော နံအိုခါနံခါ မိုင်ကလောဆဲ အီ ဒဲ အန်တဲ့နုံနေနာ အီ စန်ဒရှန်နီကဘာဝါဒန်ထ နံကဝါခုနမ်ချီချီခုံဆာခရာယ တကြွမိုင်ဆမ်ဆော့ပဲ အီ အဲတခုတဘူးညီမမ်ချီချီခုံဆာကလောယ အဲတခုနီ အန်တဲ့ကနုညော တနံရှန်ဖဲတခုစွန်ရာ တရှာ ကဝါနီမူ အောညိကရှာ နုံရှာရဲငါဖဲ ပေါက်ဝါလီ ငါကဝါနီကော ချေကော ချေနေ မတူချန်ငါဆံယံကရှာဖဲတိမ်ယိုရှပန်ကော ကလောရှပန်ကော နုံရဲဆံယံကော အဂျင်ရှပန်ကော အမကရှော့ တင်ခုကော အမင်္ဂလာပဲ ကွန်ကောငါလာ ကဲကလောမီဝါတင်ကော ယေကရာရှကလောရဲဝချေနေ ငါငါကလောဆဲဝါ ပြော ငါတော့ အဲ တခုနော် ဂျင်စကားရငါ ဒါမုတ်စကားရငါ လဲ ဒနီမ ချေနာ ဆရာ